ܕܪܢ ܚܙܝܢ̈ܢ ܡܘܚܒ̈ܐ، ܘأكيد ܡܐܟ ܕܚܙܐ ܠܢ ܓܘ ܕܐܗܐ ܬܫܪܪܐ ܘܡܐܟ ܕܡܘܕܟܪܗ ܚܒܪܬܝ ܡܪܝܡ ܒܐܢܢܩܝܘܬܐ ܕܐܗܐ ܡܠܘܐܐ، ܡܠܘܐܐ ܕܥܢܦܐ ܓܘ ܒܝܬܘܬܐ. ܚܙܝܢ̈ܢ ܡܘܚܒ̈ܐ، ܒܬ ܣܩܒܠܚ ܐܪܚܢ ܡܝܩܪܐ ܐܘܢ ܕܝܠܗ ܣܒܝܪܐ ܓܙܪܕܝܢܝܐ، ܡܝܩܪܐ ܡܠܟܘ ܚܘܫܒܐ. ܒܫܝܢܐ ܒܝܘܟ ܘܩܕܡܬܘܟ ܒܪܝܟܬܐ ܪܒܝ. ܩܕܡܬܘܟ ܒܪܝܟܬܐ ܐܢ ܝܬ ܫܡܥܐ ܠܢ ܪܒܝ ܩܕ ܫܩܠܚ ܘܝܗܒܚ ܒܘܫ ܙܘܕܐ. أكيد ܒܐܗܐ ܡܠܘܐܐ ܐܢܢܩܝܐ. ܒܣܝܡܐ ܪܒܐ، ܩܘܒܠ ܛܝܒܘܬܐ ܩܐܠܘܟܘܢ، ܩܕܡܬܘܟܘܢ ܒܪܝܟܬܐ، ܘܩܘܒܠ ܛܝܒܘܬܐ ܩܐ ܡܫܪܝܬܐ ܥܝܪܩܝܬܐ ܣܘܪܝܝܬܐ. ܒܣܝܡܐ. ܡܢܕܝ ܩܕܡܝܐ، ܒܘܩܪܢ ܩܕܡܝܐ ܪܒܝ ܝܠܗ ܕܐܟܝ ܡܨܚ ܡܝܕܥܚ ܩܐ ܟܠܗ ܟܢܫܐ ܒܘܬ ܩܢܘܢܐܝܬ ܡܘܕܝ ܝܠܗ ܐܘܐ ܥܢܦܐ ܓܘ ܒܝܬܘܬܐ. ܕܘܙܘܬܐ، ܥܢܦܐ ܓܘ ܒܝܬܘܬܐ ܐܝܬܠܗ ܚܕ ܡܝܕܥܬܐ، ܝܠܗ ܟܠ ܦܘܠܚܢܐ ܝܢ ܘܬܬܐ ܕܠܐ ܦܘܠܚܢܐ ܕܡܚܪܡ ܠܗ ܩܢܘܢܐ ܩܕ ܠܐ ܥܒܕ ܠܗ، ܘܐܘܐ ܦܘܠܚܢܐ ܝܢ ܐܘܐ فعل ܝܢ ܐܝܐ ܘܬܬܐ ܥܒܕܐ ܚܕ ܚܘܙܕܓܐ ܦܓܪܢܝܐ ܘܣܘܟܠܝܐ ܠܚܕ ܡܢ ܗܕܡ̈ܐ ܕܦܪܨܘܦ ܕܒܝܬܘܬܐ. ܪܒܝ، ܡܨܬ ܡܕܟܪܬ ܠܢ ܒܣ ܕܐܢܝ ܐܕܫ̈ܐ ܐܘ ܫܒܘܩ ܐܡܪܚ ܦܨܠܐ ܕܥܢܦܐ ܕܗܘܝ ܒܘܫ ܚܝܠܢ̈ܐ ܘܒܬ ܐܡܪܚ ܡܨܝ ܡܡܛܝ ܠܓܙܪܕܝܢܐ؟ ܕܘܙܘܬܐ، ܐܝܬ ܥܢܦ̈ܐ ܝܢ ܐܕܫ̈ܐ ܦܪ̈ܝܫܐ ܕܥܢܦܘܬܐ ܝܢ ܥܢܦܐ ܓܘ ܒܝܬܘܬܐ ܕܝܠܗ ܗܘ ܩܕܡܝܐ ܥܢܦܐ ܦܓܪܢܝܐ. ܥܢܦܐ ܦܓܪܢܝܐ ܝܠܗ ܡܦܠܚܬܐ ܕܚܝܠܐ ܕܪܩܘܒܠ ܗܕܡ̈ܐ ܕܒܝܬܘܬܐ ܕܝܠܢܐܝܬ، ܐܢ ܕܝܠܗ ܕܪܩܘܒܠ ܢܫ̈ܐ ܝܢ ܕܪܩܘܒܠ ܫܒܪ̈ܐ. ܘܐܝܬ ܥܢܦܐ ܢܦܫܢܝܐ، ܡܚܪܡܐ ܡܢ ܚܕܟܡܐ ܙܕܩ̈ܐ ܕܝܗ، ܝܢ ܠܐ ܫܒܩ ܦܠܛ، ܝܢ ܡܟܠܐ ܠܗ ܡܢ ܚܕܟܡܐ ܫܘܠܢ̈ܐ ܝܢ ܦܘܠܚܢ̈ܐ ܕܥܒܕ ܠܗ. ܘܐܝܬ ܥܢܦܐ ܓܢܣܢܝܐ، ܐܘܦ ܐܘܐ ܡܦܠܚܬܐ ܕܚܕܟܡܐ ܐܘܪ̈ܚܬܐ ܠܐ ܩܢܘܢܝ̈ܐ، ܦܚܠܬܐ، ܡܦܠܚܬܐ ܕܚܕܟܡܐ ܐܘܪ̈ܚܬܐ ܠܐ ܩܢܘܢܝ̈ܐ ܩܕ ܥܒܕ ܚܘܙܕܓܐ ܢܦܫܢܐܝܬ ܠܕܐܢܝ ܗܕܡ̈ܐ. ܘܐܢܐ ܗܠܒܬ ܟܠܗ ܝܠܗ ܡܘܚܪܡܐ ܓܘ ܩܢܘܢܐ ܘܐܝܬ ܠܗ ܬܥܠܡܝܬ̈ܐ ܩܫܝ̈ܐ ܠܟܠ ܚܕ ܡܢ ܕܐܢܝ ܥܢܦ̈ܐ، ܒܘܬ ܕܗܘ ܚܘܙܕܓܐ ܕܥܒܕ ܠܗ ܕܗܘ ܦܪܨܘܦܐ ܕܝܠܗ ܓܘ ܒܝܬܘܬܐ. أكيد، ܪܒܝ، ܡܨܬ ܡܕܟܪܬ ܠܢ ܒܘܬ ܢܣܝܘܢܐ ܕܡܝܩܪܘܬܘܟ ܒܠܟܐ ܕܚܙܝܬ ܠܗ، ܐܝܢܝ ܒܘܫ ܦܪܨܘܦܐ ܚܙܝܐ ܝܠܗ ܥܢܦܐ ܓܘ ܒܝܬܘܬܐ، ܢܫ̈ܐ ܝܠܗ، ܐܢ ܝܠܗ ܢܩܒ̈ܐ، ܐܢ ܝܠܗ ܫܒܪ̈ܐ ܙܥܘܪ̈ܐ، ܐܢ ܝܠܗ ܐܢܫ̈ܐ ܪܒܐ ܒܫܢ̈ܐ، ܐܝܢܝ ܡܢܝܗܝ ܒܘܫ ܡܨܚ ܐܡܪܚ ܚܙܝܐ ܝܠܗ ܥܢܦܐ؟ ܕܘܙܘܬܐ، ܥܠܬܐ ܕܢܣܝܘܢܐ ܕܝܝ ܐܘ ܒܚܝܪܘܬܐ ܕܝܝ ܓܘ ܕܐܘܐ ܦܘܠܚܢܐ، ܣܗܡܐ ܙܘܕܐ ܝܠܗ ܢܫ̈ܐ، ܝܢ ܐܡܪܚ ܠܗ، ܝܢ ܒܢܬ̈ܐ، ܝܢ ܘܫܒܪ̈ܐ. ܡܢ ܣܒܒ ܐܢܝ ܬܪܝ ܢܫ̈ܐ ܘܐܝܟ ܢܩܒ̈ܐ ܘܫܒܪ̈ܐ ܐܢܝ ܝܠܗ ܒܘܫ ܕܒܚܐ ܕܥܢܦܘܬܐ ܓܘ ܒܝܬܘܬܐ، ܡܢ ܣܒܒ ܪܒܐ ܥܠܬ̈ܐ، ܥܠܬ̈ܐ ܦܓܪܢܝ̈ܐ، ܥܠܬ̈ܐ ܕܠܝܬ ܠܗ ܗܘ ܚܝܠܐ ܩܕ ܡܨܝ ܥܒܕܝ ܡܣܬܪܢܘܬܐ ܠܓܢܝܗܝ. ܪܒܝ، ܐܝܬܠܘܟܘܢ، ܫܒܘܩ ܐܡܪܚ إحصائيات، ܝܢ ܚܕܟܡܐ إحصائيات ܩܘܪܒܐ ܝܠܗ ܕܝܕܥܝܬܘܢ ܠܗ ܐܚܬܘܢ، ܐܘ ܐܢܬ ܝܕܥܬ ܠܗ ܦܪܨܘܦܐܝܬ ܝܠܗ ܗܘܝܐ ܓܘ عراق، ܡܘܕܝ ܝܠܗ، ܝܥܢܝ ܕܐܟܝ ܟܐ ܗܘܝ، ܘܫܒܘܩ ܐܡܪܚ ܐܝܬܢ ܚܕܟܡܐ ܗܘܦܪܟܝ̈ܐ ܝܢ محافظات معينة ܗܘܝ ܓܘܗ ܐܢܐ ܠܘ ܠܐ ܝܠܗ ܚܕ ܡܢܕܝ ܓܘܢܝܐ ܐܘ ܚܕ ܡܢܕܝ عام ܓܘ ܟܠ ܕܘܟܬܐ ܗܘܐ؟ ܕܘܙܘܬܐ ܠܝܬܠܢ ܐܢ ܚܘܫܒܢ̈ܐ ܫܪܝܪ̈ܐ ܠܝܬܠܢ، ܝܥܢܝ ܥܒܝܕܐ، ܐܝܢܐ ܐܝܐ ܥܢܦܘܬܐ ܫܢܬܐ ܩܐ ܫܢܬܐ ܒܙܝܕܐ ܝܠܗ، ܗܠܒܬ ܦܘܪܫܘܢܝܐ ܕܗܘܦܪܟܝܐ، ܘܐܢܝ ܝܠܗ ܐܝܬܠܗ ܥܠܬ̈ܐ ܪܒܐ، ܝܠܗ ܥܠܬ̈ܐ ܐܩܢܘܡܝ̈ܐ، ܥܠܬ̈ܐ ܟܢܘܫܝܝ̈ܐ، ܪܒܐ ܥܠܬ̈ܐ ܢܦܫܢܝ̈ܐ ܐܝܬ، ܫܒܩܐ ܝܠܗ ܩܕ ܫܢܬܐ ܩܐ ܫܢܬܐ ܐܝܐ ܥܢܦܘܬܐ ܙܝܕܐ ܝܠܗ ܓܘ ܒܝܬܘܬܐ. أكيد، ܪܒܝ، ܗܡܙܡܚ ܐܕܝܘܡ ܝܘܡܐ ܒܘܬ ܩܢܘܢ̈ܐ ܥܝܪ̈ܩܝܐ ܐܕܝܘܡ ܝܘܡܐ، ܕܐܟܝ ܕܒܚܙܝܐ ܝܠܗ، ܟܐ ܥܒܕܝ ܚܕ ܣܡܣܡܐ، ܚܕ علاج ܩܐ ܐܗܐ ܥܢܦܘܬܐ، ܘܝܠܗ ܡܠܝܢܐ، ܝܥܢܝ ܚܙܝܐ ܚܕ ܡܢܕܝ ܦܥܘܠܐ ܡܢ ܕܐܢܐ ܩܢܘܢ̈ܐ؟ ܕܘܙܘܬܐ ܐܟܐ ܓܘ ܐܩܠܝܡܐ ܦܠܝܛܐ ܝܠܗ ܩܢܘܢܐ ܕܡܢܝܢܐ 8 2011، ܘܓܘ ܐܩܠܝܡܐ، ܓܘ ܥܝܪܩ، ܒܚܠܬܐ. ܓܘ ܥܝܪܩ ܐܝܬܠܢ ܩܢܘܢܐ ܡܠܘܐܐ ܝܢ ܦܣܘܩܐ ܕ409 ܡܢ ܩܢܘܢܐ ܕܬܥܠܡܝܬ̈ܐ ܥܝܪܩܝ̈ܐ ܕ1969، ܐܢܐ ܥܒܕܐ ܝܠܗ ܣܡܣܡܬܐ ܩܐ ܕܐܗܐ ܥܢܦܘܬܐ ܕܝܠܗ ܓܘ ܒܝܬܘܬܐ، ܐܝܢܐ ܐܢܐ ܠܐ ܝܠܗ ܡܠܝܢܐ ܩܐ ܡܬܒܬܐ ܕܚܕ ܣܓܐ، ܚܕ حد ܩܐ ܕܐܝܐ ܥܢܦܘܬܐ ܕܝܠܗ ܓܘ ܒܝܬܘܬܐ. ܪܒܐ ܨܦܝܝ ܪܒܝ. ܠܐܟܐ ܫܒܘܩ ܚܙܚ ܐܝܓܗ ܕܚܕ ܦܪܨܘܦܐ ܝܢ ܚܕ شخص ܦܝܫܐ ܝܠܗ ܗܘܝܐ ܐܠܗ ܥܢܦܐ، ܝܢ ܫܒܘܩ ܐܡܪܚ ܡܚܝܐ، ܐܢ ܝܠܗ ܢܫ̈ܐ ܡܐܟ ܕܡܘܕܟܪܘܟ، ܐܢ ܝܠܗ ܫܒܪ̈ܐ ܝܠ̈ܐ ܙܥܘܪ̈ܐ، ܐܘ ܐܦ ܐܢܫ̈ܐ ܓܘܪ̈ܐ، ܐܢܝ ܓܘܪ̈ܐ ܒܫܢ̈ܐ، ܫܒܘܩ ܐܡܪܚ ܟܠ ܦܪܨܘܦܐ ܝܠܗ ܙܒܘܢ، ܠܐ ܡܨܐ ܕܥܒܕ ܡܣܬܪܢܘܬܐ ܥܠ ܓܢܗ. ܡܨܚ ܐܡܪܚ ܐܝܬܢ ܚܕ ܕܘܟܬܐ ܕܐܙܠ ܐܠܗ ܐܗܐ ܦܪܨܘܦܐ ܕܝܠܗ ܚܙܝܐ ܥܢܦܐ، ܘܡܨܐ، ܝܥܢܝ، مثلا ܐܡܪܚ ܐܙܠ ܡܫܟܐ، ܐܙܠ ܡܡܛܐ ܩܠܐ، ܡܘܕܝ، ܫܒܘܩ ܐܡܪܚ ܐܢܝ ܦܣܘܥܝܬ̈ܐ ܕܒܠܟܐ ܕܥܒܕ ܠܗ ܩܕ ܡܗܝܪ ܓܢܗ. ܕܘܙܘܬܐ ܓܘ ܐܩܠܝܡܐ ܐܝܬ ܓܢ ܚܘܓܝܬ̈ܐ ܝܢ دوائر ܕܡܟܠܝܬܐ ܕܥܢܦܘܬܐ ܓܘ ܒܝܬܘܬܐ، ܩܐ ܛܘܦܣܐ ܐܟܐ ܓܘ ܗܘܦܪܟܝܐ ܕܢܘܗܕܪܐ ܕܗܘܟ، ܐܝܬܠܢ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܡܘܬܒܐ ܝܠܗ ܐܝ دائرة، ܐܝ ܚܘܚܬܐ، ܝܠܗ ܫܘܠܐ ܕܝܗ ܩܕ ܗܘܐ ܚܕ ܡܕܥܬܐ ܝܢ تبليغ ܐܝܓܗ ܕܗܘܐ ܚܕ ܥܢܦܘܬܐ ܓܘ ܒܝܬܘܬܐ، ܘܗܠܒܬ ܐܝܬ ܚܕ ܪܩܡܐ ܕموبايل ܝܠܗ ܕܝܠܢܝܐ ܩܐ ܡܕܥܬܐ ܝܢ ܩܐ تبليغ ܩܐ ܕܐܝܐ ܥܢܦܘܬܐ، ܘܚܪܬܐ ܒܐܘܪܚܐ ܕܕܚܫ̈ܐ ܝܢ ܦܘܠܝܣܐ ܦܐܫ ܕܒܝܩܐ ܗܘ ܦܪܨܘܦܐ ܘܦܐܫ ܒܕܪܝܐ ܓܘ ܕܘܙܚ، ܩܕ ܠܐ ܗܘܐ ܠܗ ܚܘܙܕܓܐ ܐܚܪܢܐ ܒܕܥܬܝܕ. ܘܚܪܬܐ ܗܠܒܬ ܦܝܫܐ ܫܟܝܬܐ ܘدعوى ܓܘ ܒܝܬ ܕܝܢܐ ܘܐܙܠܐ ܩܐ ܕܝܢܐ ܘܚܪܬܐ ܐܝܬ ܠܗ ܪܒܐ ܦܣܘܥܝܬ̈ܐ ܐܚܪܢܐ ܓܘܓܝ، ܐܝܢܐ ܐܝܬ ܐܢ ܦܘܠܚܢ̈ܐ ܩܕ ܕܝܗܘܐ ܪܒܐ ܚܘܙܕܓܐ ܗܘܝܐ ܓܘ ܒܝܬܘܬܐ، ܩܕ ܗܘ ܦܪܨܘܦܐ ܕܝܠܗ ܥܒܝܕܐ ܗܘ ܚܘܙܕܓܐ ܠܐ ܨܦܝܝ ܓܘ ܒܝܬܘܬܐ ܦܝܫܐ ܝܠܗ ܕܒܝܩܐ ܩܐ ܚܕ ܝܪܚܐ ܘܬܪܝ ܝܪ̈ܚܐ، ܗܠ ܕܝܠܗ ܚܪܬܐ ܦܠܛ، ܐܚܢܢ ܐܡܪܚ ܠܗ بكفالة، ܘܚܪܬܐ ܥܒܕܝ ܠܗ، ܫܢܝ ܠܗ، ܥܒܕܝ ܠܗ إحالة دعوى ܕܝܗ ܩܐ ܚܕ ܒܝܬ ܕܝܢܐ ܡܕܝܠܢܝܬܐ. ܪܒܐ ܨܦܝܝ ܪܒܝ، ܗܡܙܡܚ ܒܘܫ ܙܘܕܐ ܒܘܬ ܬܢܒ̈ܐ ܕܝܢܐ ܦܝܫܐ ܥܒܝܕܐ ܠܦܘܬ ܩܢܘܢܐ ܥܝܪܩܝܐ. ܝܠܗ ܡܫܚܠܦܐ ܠܦܘܬ ܬܗܪܐ ܕܥܢܦܐ ܕܟܐ ܦܐܫ، ܡܐܟ ܕܡܘܕܟܪܘܟ ܐܝܬ ܬܗܪܐ ܢܦܫܢܝܐ، ܐܝܬ ܦܓܪܢܝܐ، ܐܝܬ ܓܢܣܝܐ. ܝܠܗ ܡܫܚܠܦܐ ܐܢܐ ܬܢܒ̈ܐ؟ ܕܘܙܘܬܐ ܐܢܐ ܬܢܒ̈ܐ، ܐܢܐ ܬܥܠܡܝܬ̈ܐ ܝܠܗ ܩܫܝܐ ܦܘܬ ܕܗܘ ܦܘܠܚܢܐ ܕܦܐܫ ܥܒܝܕܐ. ܐܝܬ ܒܥܠܬܐ ܕܢܣܝܢܐ ܕܝܢ ܓܘ ܕܐܘܐ ܓܓܠܐ، ܓܘ ܕܐܘܐ ܦܘܠܚܢܐ، ܐܝܬ ܡܦܠܚܬܐ ܕܚܕ ܬܠܝܦܘܢ ܡܨܚ ܐܡܪܚ ܠܗ، ܩܕ ܦܝܫܐ ܝܠܗ ܕܒܝܩܐ ܩܐ ܬܠܬܐ ܝܪ̈ܚܐ. ܘܐܢܐ ܝܠܗ ܦܪܝܫܐ ܡܢ ܬܠܬܐ ܝܪ̈ܚܐ ܠܐܫܬܐ ܝܪ̈ܚܐ، ܐܢ ܗܘܐ ܚܕ ܓܗܐ ܡܓܘܪܬܐ ܕܐܢܝ ܢܩܒ̈ܐ ܠܐ ܗܘܝ ܡܛܝܐ ܠܕܐܢܝ ܫܢ̈ܐ ܩܢܘܢܝ̈ܐ، ܝܠܗ ܒܘܫ ܩܫܝܬܐ، ܝܥܢܝ ܡܛܝܐ، ܐܚܢܢ ܐܡܪܚ ܠܗ مؤبد ܝܥܢܝ. ܦܐ أكيد ܟܠ ܬܥܠܡܬܐ، ܟܠ ܬܢܒܐ ܐܝܬ ܠܗ عقوبة ܕܓܢܗ ܕܝܗ، ܐܝܬ ܠܗ نص قانوني ܫܒܘܩ ܐܡܪܚ ܠܗ ܕܓܢܗ ܕܝܗ، ܘܐܝܬ، ܝܥܢܝ، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܪܒܐ ܐܢܝ ܩܢܘܢ̈ܐ، ܐܢܝ نصوص ܩܢܘܢܝ̈ܐ ܥܒܝܕܐ ܝܠܗ ܚܕ ܟܐܪ، ܚܕ ܡܥܒܕܢܘܬܐ ܪܒܐ ܚܝܠܢܬܐ ܩܕ ܡܘܟܠܝܐ ܝܠܗ ܐܝ ܥܢܦܘܬܐ ܓܘ ܒܝܬܘܬܐ، ܕܝܠܢܐܝܬ ܠܐܟܐ ܓܘ ܕܐܢܝ ܗܘܦܪܟܝ̈ܐ ܕܐܩܠܝܡܐ ܕܟܘܪܕܣܬܢ. ܪܒܐ ܨܦܝܝ ܪܒܝ. ܐܚܬܘܢ ܐܝܟ ܕܝܢ̈ܐ ܡܚܩܘܕ̈ܬܐ ܫܒܘܩ ܐܡܪܚ، ܒܦܘܠܚܢܘܟ ܓܙܪܕܝܢܝܐ، ܡܘܕܝ ܟܐ ܚܙܝܬ ܣܘܝܦ̈ܐ ܝܢ تحديات ܝܢ ܥܣܩܘܬ̈ܐ، ܐܝܓܗ ܕ، ܝܥܢܝ ܐܬܝܐ ܠܘܟܘܢ ܐܝܟܢܘܬܐ ܕܥܢܦܐ ܓܘ ܒܝܬܘܬܐ، ܡܘܕܝ ܝܠܗ ܐܢܝ ܥܣܩܘܬ̈ܐ ܝܢ ܩܛܪ̈ܐ ܕܚܙܝܬܘܢ ܠܗ ܓܘ ܦܘܠܚܢܐ ܕܝܘܟܘܢ؟ ܕܘܙܘܬܐ ܐܢ ܣܘܝܦ̈ܐ، ܝܢ ܐܢ ܩܛܪ̈ܐ ܕܚܙܚ ܠܗ ܐܚܢܢ ܓܘ ܦܘܠܚܢܢ ܝܠܗ ܪܒܐ. ܡܢܕܝ ܩܕܡܝܐ ܐܝܬ ܪܒܐ، ܓܘ ܪܒܐ ܐܝܟܢܝܘܬܐ ܒܪܐ ܥܢܦܘܬܐ ܓܘ ܒܝܬܘܬܐ، ܐܘ ܗܕܡܐ ܕܝܠܗ ܕܒܚܐ ܕܗܘ ܥܢܦܘܬܐ ܠܐ ܡܕܥ ܩܐ ܦܘܠܝܣܐ، ܠܐ ܙܒܪ ܩܕ ܠܐ ܦܐܫ ܓܠܝܐ، ܩܕ ܠܐ ܒܠܟܐ ܡܬܚܡܢ ܗܘܐ ܚܕ ܚܘܙܕܓܐ ܐܚܪܢܐ ܒܘܫ ܙܘܕܢܐ ܐܠܗ ܕܝܗ، ܠܐ ܡܕܥ. ܐܝ ܚܕ. ܬܪܝ، ܐܝܬ ܪܒܐ ܡܢܕܝܢ̈ܐ ܠܐ ܡܛܝ ܠܓܙܪܕܝܢܐ، ܝܢ ܠܐ ܡܛܝ ܠܒܝܬ ܕܝܢܐ، ܫܒܘܩ ܐܡܪܚ. ܘܡܢܕܝ ܐܚܪܢܐ، ܐܝܢܐ ܝܠܗ ܐܢ ܥܠܬ̈ܐ ܟܢܘܫܝܝ̈ܐ ܫܒܘܩ ܐܡܪܚ ܠܗ، ܫܒܘܩܝ ܩܕ ܠܐ ܗܘܐ ܫܟܝܬܐ ܓܘ ܕܗܘ ܡܢܕܝ. ܐܝܢܐ ܫܟܝܪܐ ܡܪܝܐ ܩܕ ܫܢܬܐ ܩܐ ܫܢܬܐ ܐܢܝ ܣܘܝܦ̈ܐ ܒܨܪܐ ܝܠܗ. ܡܢܕܝ ܐܚܪܢܐ ܐܚܢܢ ܒܫܚܠܦܬܐ ܕܩܢܘܢ̈ܐ ܣܢܝܩܐ ܚܕܟܡܐ ܩܢܘܢ̈ܐ ܐܚܪ̈ܢܐ ܒܘܫ ܗܘܝ ܒܘܫ ܩܫܝܐ ܩܐ ܡܟܠܝܬܐ ܕܐܝܐ ܥܢܦܘܬܐ ܓܘ ܒܝܬܘܬܐ. أكيد، ܪܒܝ ܗܡܙܡܚ ܒܘܬ ܚܕܟܡܐ ܐܝܟܢܝܘܬ̈ܐ ܒܠܟܐ ܕܗܘܝ ܗܘܝܐ ܓܘ ܗܕܟܐ ܕܥܘܝ ܡܨܚ ܐܡܪܚ. ܕܐܟܝ ܡܨܐ ܩܢܘܢܐ ܥܒܕ ܥܒܕܘܬܐ ܡܢ ܗܕܟܐ ܐܝܟܢܝܘܬܐ ܐܝܓܗ ܕܗܘܐ ܚܕ ܐܘܝܘܬܐ ܡܨܚ ܐܡܪܚ ܝܢ ܚܕ تصالح ܒܝܢ ܦܪܨܘܦܐ ܕܝܠܗ ܥܒܕܐ ܥܢܦܐ ܘܒܝܢ ܦܪܨܘܦܐ ܒܘܫ ܙܒܘܢ ܓܘ ܐܗܐ ܐܝܟܢܝܘܬܐ؟ ܐܝܬ ܓܢ ܚܕ ܣܝܥܬܐ ܫܘܬܐܣܬܐ ܝܠܗ ܓܘ ܕܐܝܐ ܓܘܚܬܐ ܕܕܪܩܘܒܠܘܬܐ ܘܕܪܪܘܬܐ ܕܥܢܦܘܬܐ ܓܘ ܒܝܬܘܬܐ ܓܘ ܟܠܗ ܗܘܦܪܟܝܐ ܓܘ ܐܩܠܝܡܐ. ܐܝܐ ܐܝܒܗ ܕܝܠܝܘܬܐ ܡܢ ܕܝܠܝܢ̈ܐ ܦܪ̈ܝܫܐ ܦܪ̈ܝܫܐ، مختصين ܦܪ̈ܝܫܐ ܦܪ̈ܝܫܐ ܓܘ ܩܢܘܢܐ، ܓܘ ܕܗܘ ܓܒܐ ܢܦܫܢܝܐ، ܓܘ ܕܗܘ ܓܒܐ ܟܢܘܫܝܝܐ، ܐܘܦ ܓܒܪ̈ܐ ܕܬܘܕܝܬܐ، ܐܢ ܕܝܠܗ ܡܫܝܚܝ̈ܐ ܝܢ ܡܫܠܡܢ̈ܐ، ܝܠܗ ܓܘ ܕܗܝ ܣܝܥܬܐ، ܗܘܐ ܣܙܓܪܬܐ ܒܝܠ ܬܪܘܝ ܓܒܢ̈ܐ، ܗܘ ܓܒܐ ܕܝܠܗ ܩܝܡܐ ܦܘܠܚܢܐ، ܡܚܪܡ ܠܗ ܩܢܘܢܐ، ܘܗܘ ܐܚܪܢܐ ܕܝܠܗ ܕܒܚܐ، ܘܗܠܒܬ ܗܘܐ ܚܕ ܦܘܪܥܢܐ ܝܢ تعويض، ܪܒܐ ܓܗ̈ܐ ܐܬܝ ܩܕ ܐܝܡܪܐ ܣܙܓܪܬܐ، ܐܝܢܐ ܐܝܬ ܓܢ ܚܘܙܕܓܐ، ܗܘ ܚܘܙܕܓܐ ܓܪܓ ܦܐܫ ܗܘܐ ܠܗ ܦܘܪܥܢܐ ܝܢ تعويض، ܗܘܐ ܣܙܓܪܬܐ ܠܕܐܝܐ، ܐܝ ܣܝܥܬܐ ܟܐ ܟܬܒܐ ܩܐ ܕܝܢܐ، ܩܕ ܐܝܬ ܓܢ ܚܕ ܕܝܢܐ ܕܝܠܢܝܐ ܝܠܗ ܓܘ ܒܝܬ ܕܝܢܐ ܕܕܗܘܟ، ܐܢܝ ܟܠܗ ܫܟܝܬ̈ܐ ܝܢ ܐܢܝ ܟܠܗ ܕܥܘܝ ܐܙܠܝ ܬܡܐ، ܝܥܢܝ ܗܘܐ ܚܕ، ܐܝܐ ܩܡܘܕܝ؟ ܩܕ ܩܐ ܚܡܝܬܐ ܕܒܝܬܘܬܐ، ܩܐ ܚܡܝܬܐ ܕܫܒܪ̈ܐ ܘܝܠ̈ܐ ܙܥܘܪ̈ܐ. ܐܘܟܝ، ܪܒܐ ܨܦܝܝ ܪܒܝ ܡܠܟܘ، ܐܝܬܢ ܚܕ ܡܠܘܐܐ ܝܠܗ ܪܒܐ ܐܢܢܩܝܐ، ܐܘܢ ܕܝܠܗ ܒܣ ܕܫܒܪ̈ܐ ܐܘ ܝܠ̈ܐ ܙܥܘܪ̈ܐ ܓܘ ܒܝܬܐ ܕܝܠܗ ܚܙܝܐ ܥܢܦܐ ܝܢ عنف. ܐܢܝ ܝܠ̈ܐ ܙܥܘܪ̈ܐ ܒܠܟܐ ܝܥܢܝ ܠܐ ܒܚܝܠܐ ܕܐܠܗܐ إنه ܗܘܐ ܦܐܫ ܡܚܝܐ ܡܢ ܝܡܗ ܝܢ ܒܒܗ ܒܩܫܝܘܬܐ. ܩܐ ܒܘܬ ܗܕܟܐ، ܕܐܟܝ ܦܝܫܐ ܫܪܝܬܐ ܐܗܐ ܨܒܘܬܐ، ܕܐܟܝ ܦܐܫ ܡܛܝܐ ܩܠܐ ܕܐܗܐ ܝܠܐ ܙܥܘܪܐ، ܡܘܕܝ ܒܗܘܝܐ ܒܕܐܝܐ ܐܝܟܢܝܘܬܐ؟ أكيد ܐܝܐ ܩܢܘܢܐ، ܝܥܢܝ ܚܙܐ ܠܗ ܠܚܕ ܣܡܣܡܬܐ، ܚܕ علاج، ܩܕ ܣܘܥܪܢܐ ܝܢ ܦܘܠܚܢܐ ܝܠܗ ܡܪܚܩܬܐ ܕܐܘܐ ܒܒܐ ܝܢ ܝܡܐ ܡܢ ܒܝܬܐ ܩܐ ܚܕ ܡܬܚܐ، ܩܕ ܩܐ ܚܡܝܬܐ ܕܗܘ ܫܒܪܐ، ܕܗܘ ܝܠܐ ܙܥܘܪܐ، ܩܕ ܠܐ ܦܝܫ ܗܘܐ ܚܘܙܕܓܐ ܓܘ ܒܝܬܘܬܐ، ܗܘ إجراء، ܗܘ ܦܘܠܚܢܐ ܩܕܡܝܐ ܕܥܒܕܐ ܠܗ ܒܝܬ ܕܝܢܐ ܝܢ ܕܝܢܐ ܝܠܗ ܡܪܚܩܬܐ ܕܗܘ ܒܒܐ، ܕܝܠܢܐܝܬ ܒܒܐ، ܚܕ ܓܗܐ ممكن ܗܘܐ ܝܡܐ، ܩܐ ܚܕ ܡܬܚܐ، ܘܚܪܬܐ ܗܘ ܝܠܐ ܙܥܘܪܐ ܦܐܫ ܡܘܬܒܐ ܓܘ ܚܕ ܫܘܦܐ ܩܐ ܗܘܐ ܠܗ ܙܕܩ̈ܐ، ܘܐܝܟ ܫܒܪܐ ܚܝܐ ܪܚܩܐ ܡܢ ܕܐܝܐ ܥܢܦܘܬܐ. أكيد، ܪܒܝ، ܐܕܝܘܡ ܝܘܡܐ ܒܥܝܚ ܡܝܕܥܚ ܩܐ ܟܠ ܒܢܝ̈ ܥܡܢ ܕܝܠܗ ܬܒܘܥܐ ܠܢ، ܕܐܟܝ ܡܨܚ ܡܥܙܙܚ ܡܢ ܐܗܐ ܡܪܕܘܬܐ ܕܚܫܬܐ ܠܩܢܘܢܐ ܒܐܘܪܚܐ ܬܪܝܨܬܐ، ܒܐܘܪܚܐ ܕܠܝܬ ܒܗ ܙܕܘܥܬܐ، ܩܕ ܫܩܠܚ ܚܩܘܝܬܢ ܒܐܗܐ ܡܠܘܐܐ. ܕܘܙܘܬܐ ܐܢܢܩܝܬܐ ܝܠܗ ܩܕ ܟܠ ܚܕ ܐܝܓܗ ܕܗܘܐ ܚܕ ܥܢܦܘܬܐ ܕܪܩܘܒܠ ܕܝܗ، ܝܠܗ ܓܪܓ ܐܝܬ ܢܡܒܪ̈ܐ، ܐܝܬ ܪܩܡܐ ܕܝܠܢܝܐ ܩܐ ܕܐܝܐ ܡܝܕܥܬܐ، ܩܐ ܕܐܘܐ إبلاغ، ܓܪܓ مخبر، ܓܪܓ ܗܘܐ ܠܗ ܗܝ ܡܪܕܘܬܐ، ܗܘ ܝܘܠܦܢܐ ܩܕ ܗܕܡܐ ܕܒܝܬܘܬܐ ܟܠܗ ܐܝܬ ܠܗ ܙܕܩ̈ܐ، ܝܠܗ ܐܝܟ ܚܕܕܐ، ܠܐ ܩܕ ܐܘ ܝܠܗ ܒܒܐ ܓܪܓ ܡܦܠܚ ܚܝܠܐ، ܝܢ ܝܠܗ ܝܡܐ ܡܦܠܚܐ ܚܝܠܐ، ܠܐ، ܝܡܐ ܘܒܒܐ ܐܝܬ ܠܗ ܙܕܩ̈ܐ ܕܓܢܗ، ܐܝܬ ܠܗ ܘܠܝܬ̈ܐ ܕܓܢܗ، ܐܘܦ ܒܢܘܢ̈ܗ ܫܒܪ̈ܐ ܐܝܬ ܠܗ ܙܕܩ̈ܐ ܕܓܢܗ، ܐܝܬ ܠܗ ܘܠܝܬ̈ܐ ܕܓܢܗ ܓܘ ܒܝܬܘܬܐ، ܗܕܟܐ ܦܝܫܐ ܚܡܝܬܐ ܒܝܬܘܬܐ ܘܓܘܓܐ ܠܩܕܡܐ. ܪܒܐ ܨܦܝܝ. إذن ܪܒܝ ܡܠܟܘ، ܒܚܪܝܘܬܐ ܒܚܘܬܡܐ ܕܐܗܐ ܬܦܩܬܐ ܕܝܢ، ܡܘܕܝ ܝܠܗ ܐܓܪܬܘܟܘܢ ܒܣ ܕܐܗܐ ܡܠܘܐܐ ܩܐ ܐܢܝ ܕܝܠܗ ܡܚܝܐ ܘܥܒܕܐ ܩܫܝܘܬܐ ܘܥܢܦܐ ܩܐ ܐܢܫ̈ܐ ܕܒܝܬܘܬܐ ܕܝܗ، ܘܐܦ ܩܐ ܕܐܢܝ ܕܝܠܗ ܚܙܝܐ ܥܢܦܐ، ܡܘܕܝ ܝܠܗ ܐܓܪܬܘܟ ܩܐܠܝܗܝ؟ ܕܘܙܘܬܐ ܐܓܪܬܝ ܝܠܗ ܩܐ ܕܐܢܝ ܕܝܠܗ ܕܒܚܐ ܕܐܝ ܥܢܦܘܬܐ ܩܕ ܐܚܢܢ ܡܕܘܥܚ ܠܗ، ܠܐ ܝܠܗ ܒܚܘܕܗ، ܠܐ ܝܠܗ ܓܢܗ، ܩܕ ܐܝܬ ܓܢ، ܐܝܬ ܐܢܫ̈ܐ، ܐܝܬ ܫܘܬܐܣ̈ܐ، ܐܝܬ ܩܢܘܢ̈ܐ ܕܚܡܝ ܠܗ ܐܘܐ، ܘܣܢܕܝ ܠܗ ܘܢܛܪܝ ܠܗ، ܘܗܠܒܬ ܗܘ ܡܢܕܝ ܐܝ ܐܘܪܚܐ ܒܘܫ ܝܠܗ، ܝܥܢܝ ܐܡܪܚ ܠܗ ܐܢܢܩܝܬܐ ܩܐ ܚܡܝܬܐ ܕܝܗ، ܝܠܗ إبلاغ، ܡܕܥܬܐ، ܩܕ ܡܕܥܬܐ ܝܢ ܡܡܛܝܬܐ ܕܫܟܝܬܐ ܠܕܐܢܝ ܓܒܢ̈ܐ ܡܕܝܠܢܝ̈ܐ، ܝܠܗ ܚܕ ܦܣܘܥܬܐ ܪܒܐ ܠܒܝܒܬܐ، ܪܒܐ ܚܝܠܢܬܐ. ܪܒܐ ܨܦܝܝ، ܒܚܝܠܐ ܕܐܠܗܐ ܗܘܐ ܫܡܝܥܐ ܩܐܠܘܟ ܘܫܡܝܥܐ ܩܐܠܢ أكيد، ܘܒܚܝܠܐ ܕܡܪܝܐ ܐܠܗܐ ܐܦ ܚܕ ܡܢ ܚܙܝܢ̈ܢ ܡܘܚܒ̈ܐ ܘܐܦ ܚܕ ܒܪܢܫܐ ܠܐ ܚܙܐ ܗܕܟܐ ܥܢܦܐ، ܝܢ ܗܕܟܐ ܩܫܝܘܬܐ ܓܘ ܒܝܬܘܬܐ ܕܝܗ ܕܝܠܢܐܝܬ. ܒܚܪܝܘܬܐ ܒܚܘܬܡܐ، ܪܒܝ ܡܠܟܘ ܚܘܫܒܐ ܣܒܝܪܐ، ܓܙܪ ܕܝܢܝܐ، ܒܣܝܡܐ ܪܒܐ ܕܗܘܐ ܠܘܟ ܡܢܢ. أكيد، ܒܣܝܡܐ ܪܒܐ.